ຂໍໃຫ້ຊາວຜູ້ໄທເຮົາອອກມາສະແດງຄວາມໜ້າຮັກ, ອອກມາສະແດງເອກະລັກອັດຕະລັກຂອງເຮົາ, ໃຫ້ກຸ່ມຄົນທີ່ບໍ່ແມ່ນຊາວຜູ້ໄທນຳເຮົາໄດ້ເຫັນເຖິງຄວາມສຳຄັນ, ໄດ້ເຫັນຄວາມໜ້າຮັກຂອງຊາວຜູ້ໄທ ໃນສິ່ງທີ່ຫຼາຍໆທ່ານບໍ່ເຄີຍເຫັນ, ມາສຳຜັດເບິ່ງຄ່ະ, ມາເບິ່ງນຳເດວວ່າ ອຳເພີເຂົາວົງທີ່ເປັນຊົນເຜົ່າຜູ້ໄທ 100% ຊຶ່ງເປັນເຈົ້າພາບ, ມາເບິ່ງວ່າຜູ້ໄທມາແຕ່ລາວເປັນແນວເລີ, ຜູ້ໄທມາແຕ່ຫວຽດນາມເປັນແນວເລີ, ມາສະແດງພະລັງ ໃຫ້ຊາວໂລກໄດ້ເຫັນວ່າກຸ່ມຄົນຜູ້ໄທເຮົາໄດ້ຄວາມເຂັ້ມແຂງ, ໄດ້ຄວາມເປັນປຶກແຜ່ນ ແລະ ພ້ອມທີ່ຈະສະໜັບສະໜູນເລື່ອງວັດທະນະທຳ ລວມກັບທາງຈັງຫວັດ ແລະ ລະດັບຊາດຕໍ່ໄປຄ່ະ. ມີແກລເລີຣີພາບຖ່າຍຊາວຜູ້ໄທ ແລ້ວກໍເປັນສະຕູດິໂອຍ່ອມໆໃຫ້ຢູ່ບໍລິເວນຕົງນີ້ນະຄະ, ແລ້ວກໍຈະມີຊຸດຜູ້ໄທໄວ້ໃຫ້ທຸກໆທ່ານໄດ້ສວມໃສ່ຖ່າຍພາບ ແລ້ວທ່ານກໍຈະໄດ້ພາບກັບໄປເປັນທີ່ລະລຶກ ຊຶ່ງໜ້າຈະເປັນການເປີດປະສົບການ ແລ້ວກໍການທີ່ທຳໃຫ້ເປັນພາບຈຳອີກຢ່າງໜຶ່ງດ້ວຍນະຄະ. ແພງເອີຍ ກຸດສິນນາລາຍແຕ່ເກົ່າ ຄືຄຸ້ມເກົ່າເຂົາວົງ ຕົກລົງເປັນອຳເພີ ຊື່ເຂົາວົງໃນວັນນີ້. ນີ້ແລ້ວມີຜູ້ໄທ ແລະ ລາວພ້ອມ ປົນກັນຢູ່ໃນຖິ່ນ ເມືອງກະສິນຫໍ່ຕຸ້ມ ເປັນຊຸມເຊື້ອໄດ້ຮັກແພງນັ້ນແລ້ວ. ແພງເອີຍ ກຸດສິນນາລາຍແຕ່ເກົ່າ ຄືຄຸ້ມເກົ່າເຂົາວົງ ຕົກລົງເປັນອຳເພີ ຊື່ເຂົາວົງໃນວັນນີ້. ນີ້ແລ້ວມີຜູ້ໄທ ແລະ ລາວພ້ອມ ປົນກັນຢູ່ໃນຖິ່ນ ເມືອງກະສິນຫໍ່ຕຸ້ມ ເປັນຊຸມເຊື້ອໄດ້ຮັກແພງ.